ກິນຜັກກິນໄມ້ກິນຈະນີ້ໃຫ້ພ້ອງກັບຄຳເນາະ. ຍາມເພິ່ນຈະວ່າເພຈນີ້ຈ້ອງນີ້ກິນຈ້າງກະຈີນອີເນາະ ອັນຈີນນັ້ນມັນແນ່ນອນຢູ່ແລ້ວເນາະ ຂອງມັນມັກ. ແຕ່ວ່າວັນນີ້ນີ້ນະ ເຮົາຈະບໍ່ໃສ່ເລີຍອັນຈີນນັ້ນນະ. ວັດຖຸດິບຫຼັກຂອງເຮົາວັນນີ້ມັນຄືຜັກຄຳເນີ ຜັກກັບໄຂ່ມົດສົ້ມ ແລະກະເມນູນັ້ນມັນກໍຄືເມນູແກງເປີຄຳເນາະ. ວັນນີ້ແຕ່ເລີກງາມຍາມດີ ເຮົາລົງໄປຫາເມນູຂອງພີ່ນ້ອງທາງອີສານໃຫ້ໜ້ອຍ. ນີ້ ມາເລີ່ມເນຍເລີ່ມແປງກັນເລີຍ. ກ່ອນອື່ນເລີຍນະ ເຮົາຈະມາຕຳເນາະ ນີ້ເພິ່ນຮ້ອງວ່າຫຍັງ ເຂົ້າເບືອອີກ ມັນກໍຄືເຂົ້າໜຽວເຂົ້າສານເນຍ ໄປແຊ່ນ້ຳແລ້ວກໍເອົາມາຕຳຄຳເນີ. ເນຍ ແລ້ວກໍຫຼັງຈາກທີ່ເຮົາຕຳເສັດຮຽບຮ້ອຍນະ ເຮົາຈະເອົາພິກແກງເນາະ ພິກແກງມຽງຂອງເຮົາເນຍ ຕັກໃສ່ລົງໄປໃຫ້ສັກສອງຈ້ອນ. ແຕ່ຄົນໃດຈະຕຳຄົນດຽວກໍໄດ້ນະ ກໍຈະມີພິກແຫ້ງ ຫອມຕຽມ ຫອມແດງ ກະປິ ເທົ່ານີ້ນະ. ຫຼັງຈາກທີ່ເຮົາໃສ່ພິກແກງມຽງຂອງເຮົາລົງໄປແລ້ວ ເຮົາກໍຈະກົນເນາະ ກົນສູນກັບເຂົ້າເບືອນະ. ແລ້ວກໍໜ້າຕາຂອງນ້ຳພິກຂອງເຮົານະ ມັນຈະອອກມາຈະເນຍຄຳເນີ. ຫຼັງຈາກນັ້ນເຮົາກໍຈະໄປຕັ້ງໝໍ້ຂາງໃສ່ນ້ຳໃບຢານາງລົງໄປ. ອັນໃບຢານາງນີ້ນະ ຜົມກັ້ນຜົມປັ່ນຄົນດຽວໝົດນະວັນນີ້ນະ. ແຕ່ນ້ຳໃບຢານາງສຳເລັດຮູບມາດຽວນີ້ກໍມີຂາຍປະເລີະເນາະ ນະຄຳເນາະ. ຫຼັງຈາກນັ້ນເຮົາກໍຈະເອົາພິກແກງທີ່ເຮົາສູນກັບເຂົ້າເບືອນະ ລົງໄປແຕ່ວໃນນ້ຳຫັ້ນ ແລ້ວກໍຈະເອົາຜັກທີ່ມັນສຸກຍາກໆ ໝູ່ມະເຂືອຜ່ອຍກະ ຈັກໄຂ່ ໝາກຟັກແກ້ວ ໝາກນອຍ ໜໍ່ອີເນາະ ໃສ່ລົງໄປ. ແລ້ວກໍເຮົາຈະທຳການຮັບຝາໝໍ້ຂາງລາວໄວ້ ຖ້າໃຫ້ຜັກໝູ່ນີ້ນະມັນສຸກປະມານໜຶ່ງ. ແລ້ວກໍກັນວ່າໝູ່ມະເຂືອຜ່ອຍ ໝາກຟັກແກ້ວກະ ມັນເລີ່ມນຸ້ມເລີ່ມນິ້ມໄດ້ທີ່ ເຮົາກໍຈະເອົາໝູ່ເຫັດເນາະ ເຫັດໃສ່ລົງໄປ. ຕໍ່ຈາກນັ້ນກໍຈະເປັນພວກຜັກລະ ລູກໂດດ ແລ້ວກໍສຸດທ້າຍກໍຈະເປັນໃບກົມກໍນະ ຖ້າເປັນທາງອີສານກໍຈະເປັນໃບແມງລັກ ຜັກອີ່ຕູຫຍັງໝູ່ນີ້ນະ. ອັນເລື່ອງຂອງການປຸງລົດນີ້ແທ້ກໍຈະໃສ່ຜົງຊູລົດ ແລ້ວກໍນ້ຳຫາ ນ້ຳປາລ້ານັ້ນນະ. ແລ້ວກໍວັນນີ້ແທ້ເຮົາພິເສດໜ້ອຍເນາະ ເຮົາຈະໃສ່ໄຂ່ມົດສົ້ມໄປດ້ວຍ. ວັນນີ້ອີ່ແມ່ໄປຊິລູກຫຼັງບ້ານມາໃສ່ລົງໄປຈຸກໆໄປເລີຍ. ໃນເມື່ອວັນນີ້ເຮົາບໍ່ໄດ້ໃສ່ຈີນໃສ່ຫຍັງນີ້ ໃສ່ໄຂ່ມົດສົ້ມແຕ່ເນຍເໝາະດີເນຍ. ເໝາະບໍ່ເໝາະຕຶກນັ້ນພໍເອົາເຕີະ ມັນຕ້ອງຈະນີ້ກະເນາະ ແກງເປີເນາະ ນ້ຳມັນຕ້ອງໜຽວໆຂຸ້ນໆຈະນີ້ມັນເຖິງຈະລຳ. ແຕ່ກໍແລ້ວແຕ່ຄົນມັກຄົນຊອບນະ ບາງຄົນກໍບໍ່ຊອບນ້ຳໜຽວໆຈະນີ້ນະ. ສຳລັບຜົມແລ້ວຈະເນຍລຳຄືກິນຈະນີ້ແຮ່ພ້ອງກະເນາະ ຕຽມວິຕາມິນໃຫ້ຮ່າງກາຍຢ່າໜ້ອຍ. ບໍ່ຕ້ອງກົວວ່າຈະບໍ່ໄດ້ກິນຈີນນະ ປີໃໝ່ມຽງທີ່ຈະເຖິງນີ້ ຈີນຍາວໆ.